ܥܠ ܦܘܬܣܢܬܐ ܘܡܚܕܬܬܐ ܕܣܝܣܘܬܐ ܝܘܕܥܝܬܐ ܕܝܠܢܝܬܐ ܒܨܘܪ̈ܘܬܐ، ܘܐܦ ܠܦܘܬ ܡܛܘܪܘܢܐ ܡܡܠܠܐ ܝܘܕܥܝܐ ܓܘ ܥܝܪܩ ܠܥܒܕܐ ܡܡܬܠܬܐ ܟܐܢܬܐ ܠܟܠܝܗܝ ܡܟܘܝܢ̈ܐ، ܥܒܕ ܠܗ ܪܫ ܚܘܝܕܐ ܕܒܨܘܪ̈ܘܬܐ ܘܙܕܩ̈ܐ ܕܐܢܫܐ ܡܝܩܪܐ ܡܚܡܘܕ ܐܠܡܢܕܝܠ ܚܕܐ ܡܣܚܒܪܬܐ ܪܘܫܡܝܬܐ ܠܗܘܦܪܟܝܐ ܕܟܪܟܘܟ. ܐܕܝܘܡ ܬܦܩ ܗܘܐ، ܐܝܬ ܗܘܐ ܠܢ ܬܦܩܬܐ بإعلام أقليات الدولي ܠܐܟܐ ܓܘ ܡܕܝܢܬܐ ܕܟܪܟܘܟ. ܬܦܩ ܗܘܐ ܠܢ برئيس المجلس ومعاون محافظ. ܗܠܒܬ ܐܚܢܢ كمجلس محافظة كركوك ܟܠ الدعم ܐܠܝܗܝ، ܘܡܘܕ ܣܢܩܝ ܗܡܫܐ ܐܚܢܝ ܬܘܚ ܡܢܝܗܝ، وعدة لقاءات ܐܕܝܘܡ ܗܘܐ ܠܗܝ من خلال رئيس المجلس ومن خلال الوفد ܕܝܠܗ ܐܬܝܐ من بغداد. ܐܚܢܝ ܫܟܪܚ ܠܗܝ ܠܐܬܝܬܝܗܝ ܐܕܝܘܡ ܠܐܟܐ، ܘܐܚܢܝ ܗܡܫܐ ܬܘܚ متعاونين كمجلس محافظة ومن رئاسة المجلس ومحافظة كركوك ܒܗܕܟܐ ܡܢܕܝܢ̈ܐ ܘܗܕܟܐ أمور ܪܒܐ مهمة بخصوص أقليات. ܘܒܛܠܒܢ ܡܢ ܡܪܝܐ ܐܠܗܐ ܗܡܫܐ ܗܘܐ ܠܡܢܬܬܐ ܘܠܩܕܡܐ الوفد ܕܝܠܗ ܐܬܝܐ ܠܢ. عقد اليوم في مكتبنا في محافظة كركوك مكتب معاون المحافظ للشؤون الاجتماعية والمنظمات، وبحضور السيدة إنجل عضوة مجلس المحافظة، وبحضور رئيس اتحاد الأقليات في العراق. تضمن الاجتماع المشاركة في ورش عمل لتدريب الموظفين والناشطين والإعلاميين في شتى المجالات. التعاون مستمر سيكون مع الاتحاد بدعم من محافظة كركوك ومجلس محافظة كركوك وبدعم مكتبنا، مكتب معاون المحافظ. هل سيتم تفعيل هذا الدور وما أهمية هذه الورش والدورات؟ نعم، هو اليوم الاجتماع الأول. أكيد سيتم تفعيل هذا الدور وستكون لنا لقاءات مستمرة ومتواصلة، وسنعقد دورات تدريبية وورش عمل في قاعات المحافظة وفي قاعات أخرى خارج المحافظة. تتناول هذه الورش تدريب الموظفين والناشطين والإعلاميين في شتى المجالات لتطوير المجتمع. ܢܝܫܐ ܕܐܗܐ ܡܣܚܒܪܬܐ ܝܗܘܐ ܥܒܕܬܐ ܕܡܫܘܬܦܬܐ ܒܝܢ ܫܘܬܐܣ̈ܐ ܝܘܕܥܝ̈ܐ ܘܡܛܟܣܝܬ̈ܐ ܕܙܕܩ̈ܐ ܕܐܢܫܐ، ܘܕܪܫܘܬܐ ܩܐ ܝܘܕܥܝ̈ܐ ܘܡܕܝܠܢ̈ܐ ܬܘܕܝܬܢܝ̈ܐ ܘܡܪܕܘܬܢܝ̈ܐ ܥܠ ܡܗܝܪܘܬܝܗܝ ܠܦܪܣܐ ܨܒܘܬܐ ܕܒܨܘܪܘܬܐ، ܘܐܦ ܡܒܗܪܢܬܐ ܥܠ ܝܪܬܘܬܐ ܡܕܝܢܝܬܐ ܘܬܘܕܝܬܢܝܬܐ ܥܬܝܪܬܐ ܕܐܝܬ ܓܘ ܟܪܟܘܟ ܘܟܠܗ ܦܢܝܬܐ ܕܥܝܪܩ. ܘܡܦܠܚܬܐ ܕܘܪܩܐ ܕܕܘܒܪܐ ܝܘܕܥܝܐ ܕܝܠܢܝܐ ܒܦܘܠܚܢܐ ܥܡ ܨܒܘܬܐ ܕܒܨܘܪܘܬܐ ܥܠ ܡܠܦܢ̈ܐ ܘܝܠܘܦ̈ܐ ܒܟܠܢܝܬܐ ܕܝܘܕܥܐ. ܥܡ ܡܦܩܬܐ ܕܟܬܒܘܢܐ ܡܐܫܛܪܢܐ ܡܚܙܐ ܕܘܒܪܐ ܨܦܝܝ ܘܡܡܠܠܐ ܝܘܕܥܝܐ ܡܣܝܡܢܐ ܒܘܬ ܒܨܘܪܘܬܐ. ܘܡܢ ܐܢܝ ܟܫܝܪܘܬ̈ܐ ܕܦܝܫ ܗܘܐ ܠܗܘܢ ܥܒܝܕܐ ܓܘ ܡܣܚܒܪܬܐ، ܚܛܪܬܐ ܕܝܬܒܝܬ̈ܐ ܥܡ ܡܥܕܪܢܐ ܕܗܘܦܪܟܝܐ ܕܟܪܟܘܟ ܡܝܩܪܐ صفاء المجرن، ܗܕܡܐ ܕܡܘܬܒܐ ܕܗܘܦܪܟܝܐ ܕܟܪܟܘܟ، ܘܡܝܩܪܬܐ ܐܢܓܠ ܫܒܐ، ܗܕܡܬܐ ܕܡܘܬܒܐ ܕܗܘܦܪܟܝܐ ܕܟܪܟܘܟ، ܘܢܛܪ ܐܪܙܐ ܕܡܘܬܒܐ ܕܗܘܦܪܟܝܐ، ܥܡ ܡܒܗܪܢܬܐ ܥܠ ܝܪܬܘܬܐ ܬܘܕܝܬܢܝܬܐ ܘܡܕܝܢܝܬܐ ܩܐ ܬܘܕܝܬ̈ܐ ܡܫܚܠܦ̈ܐ ܕܟܢܘܫܝܐ ܥܝܪܩܝܐ. قمنا اليوم بزيارة السيد رئيس مجلس محافظة كركوك، والسيد معاون، أيضًا معاون المحافظة، وبرفقة الست أنجل، عضو مجلس المحافظة والأمين العام لمجلس المحافظة، للتعاون في تنفيذ السياسة الإعلامية للأقليات التي صدر بها أمر ديواني من مكتب رئيس الوزراء. هذه السياسة التي تؤكد على التنوع الحضاري اللي ما تتمتع به محافظة كركوك، والتنوع هو إثراء وقوة. وهذه التي تكون بداية لتسليط الضوء على الإرث والموروث الحضاري لما تتمتع به المحافظة. ܘܦܠܛܐ ܕܐܗܐ ܡܣܚܒܪܬܐ ܝܗܘܐ ܡܣܙܓܪܬܐ ܥܠ ܦܥܠܬܐ ܕܚܘܪܙܐ ܕܕܪܫܘܬܐ ܕܘܪܬܢܝܐ ܒܡܫܘܬܦܬܐ ܥܡ ܟܠܢܝܬܐ ܕܝܘܕܥܐ، ܘܐܦ ܥܒܕܬܐ ܕܚܘܟܡܐ ܕܦܘܠܚܢܐ ܡܫܘܬܦܐ ܒܝܢ ܡܘܬܒܐ ܕܙܕܩ̈ܐ ܕܒܨܘܪܘܬܐ ܘܚܕܟܡܐ ܫܘܬܐܣ̈ܐ ܝܘܕܥܝ̈ܐ ܕܘܟܬܢܝ̈ܐ، ܘܡܫܪܝܬܐ ܕܡܣܩܬܐ ܝܘܕܥܝܬܐ ܠܡܚܙܘܝܐ ܐܕܫܢܝܘܬܐ ܡܪܕܘܬܢܝܬܐ ܘܬܘܕܝܬܢܝܬܐ ܓܘ ܥܝܪܩ ܒܐܘܪܚܐ ܡܣܝܡܢܬܐ، ܘܐܦ ܡܦܠܚܬܐ ܕܟܬܒܘܢ̈ܐ ܕܕܘܒܪ̈ܐ ܝܘܕܥܝ̈ܐ ܥܠ ܒܬܝ ܨܘܒ̈ܐ ܐܚܪ̈ܢܐ. ܘܡܘܕܥܢܘܬܐ ܕܡܝܩܪܐ ܡܚܡܘܕ ܐܠܡܢܕܝܠ ܝܗܘܐ ܠܣܢܕܬܐ ܕܒܨܘܪܘܬܐ ܠܐ ܝܠܗ ܐܚܟܝ ܒܩܢܘܢ، ܐܝܢܐ ܒܡܡܠܠܐ ܘܨܘܪܬܐ ܕܡܚܙܝ ܠܗ ܟܠܗ ܡܨܥܝܐ ܕܝܘܕܥܐ. ܘܐܗܐ ܡܣܚܒܪܬܐ ܝܠܗ ܚܕܐ ܦܣܘܥܬܐ ܐܢܢܩܝܬܐ ܠܡܥܙܘܙܐ ܡܡܠܠܐ ܝܘܕܥܝܐ ܐܢܫܝܐ ܘܟܐܢܐ ܕܡܚܙܐ ܐܕܫܢܝܘܬܐ ܥܝܪܩܝܬܐ ܒܟܠ ܐܝܩܪܐ.